ፕሊና ጃህራይ። ከብቲ ይቑገድም ጋብ ስዊሩ፣ ይነጋ ብድመደር ንኹን፣ ይነ ሕልባ ቁርጥጢ ጢላይ ዋዲው ባሸር ንኹን። እብንትዋን ሰንጋኩይሱ፣ ይነ ካሊል አንገል ንኹን፣ ይነ ገልት ፈተይ ንኹን። ፕሊነ ጃህራይ ሰንበርሽጋኽ ዩቱብ ደርብድ ሰሊንኻ ኤሪሳት ሳብ ሳተላይት ደርብድ ጠላቕሶቕ። ደሀይ ብሊና ኩን። ንሹማይ ነሸኖ ነቲ ወርኽ መደባኑ ውርሕ ኣፍድንኹን። እነሓን ክኽር ኢነ ወክትሊ እርስንኽን ብነኩንማ፣ ተል ደንጎ ቢላኽታሲ ኢነ ዝግጅትኑ ሕሽምት ዓደምኑ ንንኪር ክማናታዲ ኤለሌስኖኩም እነተለየ ሰነግን። ሰልፍ ሰሰር ገና ገደይ ጀረበግሪ ንርያኹ ቲኾ ግርጉኽ ጳውሎስ ገብሬስ ደለማኹ። ላሕማ ሌስሕት ለንግረንግ ሌንጋ ባሕረ ብሊናኹ ነርወይ ኢርጋኹሊ ዋርዶትል ሱክረር ገውልድ ቴድሮስ ኤቲን ስደለምረሪ። ተለዮ ካቢት ስከር መገለይ ኣወያኹት ሰሪኹን ንክኻ ውረቃ ሓስልገ ህምባኹን ያኹ ጂንጋ ሓይስ ኣልኣዛር የሴፍ ዓሸሊዲ ስቴኹ ሲኾርበና። ስታት ሰርገል ነዲ ዳበር ነዲ መርሕና ውረንን ያኹ ሓይስ ፍስሃጼን ናይር ስደለማኽ ለንገተርበና። ደንጎቢ ሬድዮ ረር መንዳ ሓይስ ገብርጋይምዲ ስቴኽ ቆል ወንቀራ። ሽካ እንኮርዲ ደንጎበዲ በነት ቲነ ንኪር ክማናታሲ ኣበድኖግን። እማ ሕሹማይ ነሸኖ ነንቲ ተል ደንጎቢ ለኽራሲ ነድግጅትኖ ሕሽምት ዓደምኖ ቲኾ ግርጉኽ ልካስኖኩም። ሰሰር ገና ገደያ ጀረበግሪ ንሪ። ኣዳሚን ድኹረ መሀሰንቲ ልተርሰ ጂበዲ ተዓብዲ ከይነቢርዲ ኒኾርስክ ኒልድ ሲሪጋሁ። ሒለቱ ድግሁፍ ሃንዲ ጎመጫው ዲኽር ናምራድ እርድኖ ዲማ ህርድግ ይነትግን። ንኣኸውትኻ እንጎማጭ ሰው ቆምየትር እነዕቆት ኔት ድኹልት ፍድኖ ለመለም ይድኖ ናዋጅብ ኣኩ ትክዲ ኪሰሪ ዲትል መንደርቱ ድኖ ኽርኮዶ ናናይግን። ንኣኩ ላኪን ሻን ላገሽ ላናርት ከደመነን ዐውቲተነኩ ኣባይስኸ ዳገነን ኣኩስተሰነ እና ለመለም ደዐውቴዲ ናላናርዲ ኺሪራ ኣማነት ዲትል ድኩርተኹ ኣኽረዋኔትሉ ሊንግ እንቲተኹ ህምበኩ ተከለለ። እኒ ዋልዳይት ንርአቱብ ቀንጠቕሶ ንርሽኻርዲ ግርመዲ ኸበለልሶ ኒሻንኻ ናዒኖ መኸለካየ ኣኽነት ቋላኹ ናዳን ሓዳግ ልዴራ ገደየ ጉድንን የመሰል ሰነግን እንጋር። ላኪን እኒ ዳን ቅዳኹ ዔብ ይን ዋንትኑ ረኣኩ ገደየቱስ ነኹን። ላክርሽም ኣኽኖ ይነ እንድ እንሽኽዲ ጊብዲት ጉድነን ይነ ገነር ኣቱብዲ ሽኻርዲት ይነ ላውድ ዋንስኖ ግን። ገደየ እስነን ላኪን ኣመሪ ብረፋን ገደይ ሰኹና ከፊነ ዲቢልክ ይነ እንቁዊል ሱኩሬክ ይጀላብድ ግን ነት እንትንገ ኢድነኹ። እንተ ገነር ኣቱብዲ ሽኻርዲትር ዋንስድነኹየክ ሽንክረ ገብሮ ነግን እማ ይሻንስ ብጊን ኣን ለበከ ኩንጉድኖ ላናን ኣኽንን። ሰሰር ገና ገደየ ጀረበግሪ ንሪ የኹሰኖሎም። ኮድንጋኻ በህልድ ወቀይኻ ሻሎቲ ልድ ኣኽነዲን እክለ ፈላኸስ ፈላኽድነዲ እኺሪረ ጋብዋስነዲ ልውርድ ከደምነዲ ትልድ ደኩሮ እርፍሪር ህምበኩ ተከለለ። ታል ዶሰ ሮኽደን ከልሱኽ። ዶሰ ሰነቲና ይንርትል ፊኹ ነሪ። ሐጋይ ሸበሊልኻ ንርትል ሻሚት ነሪ። ስወ ሽቓኹልዳ ንርትል እንኰት ነሪ። መሽወ ምህር ይነው ንርትል እንኩር ነሪ። ስርጉዔ ጠይስሮ ንርትልት ፍረሪ። ከንቲበ ሸንገላኽ ንርትል ገውር ሰሪ፣ የቲም ለገድሮ ጭጉም ረጥዕድ ረሪ፣ ይነ ድጌር ገሸው ንርትል ኮድንገ ነሪ፣ ፍትሕ ወረቢኹር ንርትል ደብተር ሰሪ፣ ጀገንድ መከሊዲ ንአርዋሕ ኡነሪ፣ ታነ ናኹስ ጉድኑ ንርድ ጀመር ነሪ፣ ብልታውራኽ ንርሽኻር እነ ዶሰይ ነሪ፣ እንቲ ኢነ ጃህራይ ብርክስ ኒልቋል ነሪ፣ ህምበቲ ኑላ ሽልቁር ተፈርደሪ፣ ታል ንሩኽ ቀጨጅም ኣልስቶ ዲማዕ ገዓር ደሪ፣ ከው ሳደ ጨበሩ ሳደ መዊስ ረሪ፣ ይንመ ቀጨርነላ እመ ገፍር ማላኽ ተሪ። ይነ ዶሰት ወረርድኖ በሓር ቁር እንትኑኽ፣ አዳም ጥቂል ሲስኑኽ ርድቕ ስኸሚን ብኑኽ፣ እንተላውት ክትኖ ገረስ ደኒ ይኑኽ፣ ይንግን አምራን የውና ዲበኸ ብኑኽ፣ ኔስ ቋለው ፋርሳና ከውስ እክብኑኽ፣ ፍድ ጉዲር ደንቢ ናሽንክረ ጉድኑኽ፣ ዶሰ ናሪት ክሳኽ ፍትሕ ናኹር ፍድኑኽ፣ ዶሰ ተከውድኖ መአኮት ኽርቱኑኽ፣ ናቆልዓበ ስኒ ናአርዋሕ ኽርኡኑኽ፣ ናበልንግ ደአም ግጅኒ ናምእክር ስኩኑኽ፣ ሳድግ ነውልዲኒኽ ናቆል ስለወትኑኽ፣ ናሻንስ በረይኖ አባይድ በረጅኑኽ፣ ዶሲል አባይ ቱሮ ማሕሰቢስ ብድኑኽ። ናድናብ ስተብድኖ ለመለም ስተርሲኒኽ ናይ ደርብሰ እሸርዳኽ፣ ሕርየቱኽ ለመለም ዶሰር ሕሽም በሸርዳኽ፣ እንተ ሰነ ወረራኽ ፍትሕ ሰናኽ ፈረስዳኽ፣ ዓዋዲድ ዓዳዲት ናትክላገሽ በረስዳኽ፣ ከረመነስ ጎደግኒ እምቢልዳ ፍላን ገለብዳኽ፣ ሐነክ ስግኒን ሸብጢላይ ናምንሕ ደመምዳኽ፣ ሕልብ ናውድ ነጩፍዲት ላላሪ ስተመምዳኽ፣ ወረድ ግኒን ሚጥንሊ ናሻከት ሰሐምረጓኽ፣ እብስ ብድነጋ በግኒን ፋርሳን ስለቁመጫኽ፣ ወራዚስ ድሂሶ ሕረም ስኸ ዓመጫኽ፣ ኔስ ቋሎ ግን ፋርስር ኒሴፍስ ንሓረጣኽ፣ ሕርየቲ ጀረቦ አባይኒኽ ስገረጣኽ፣ ጀመረ ግን ወረበት አባይትኸ ቀለጣኽ፣ ኒጓቁይሰ አባይር ከውላ ጨሓን ጨዓዳኽ፣ ረሸኑኽር ሓውሱኽር ገባይል ስጋ ዓዳኽ፣ ዓለድ እኩይንዲት ላጥ ክበ ገዓርዳኽ፣ ህጃም እምበጉድ ደጋኽ ብርናዊ ሸፍሸፍሳኽ፣ ናፊና ኸላኹናር ሕርየስ እዃራኽ፣ ኒመስከብ ልስን ስደኩ እጀ ካለን ይትባራኽ። ሕርየት አተይሮ ብረ ክስረ ጨበሩ፣ ገሪ ግርጋት ሲኹን ይሹት ገሪ ወንቀሩ፣ ላድላዶን ትክሐወዱ ገሪው ስከ ደብተሩ፣ ቅሽፍት ለመይለኸን አንኸፍት ጊን ሰተሩ፣ ይነ ድዲል ከምከምሶ ኒገበ ተመከሩ፣ ዶሰይናኽ በሸትሮ ቅብጢር ስኽር ኮሸሩ፣ ሆር የጉደጉ በረጀኩ ኒጨርክኻን ሰገሩ፣ ድጌር ገሸው ስንስዶ ኒላዊ ስመደሩ፣ እተይ ሰኩመ መስከብል ዓረብ ዓረብ ሰሓበሩ፣ ኒታለይቱ ቱኽጂቡኽ ኒኹስ ገረ ሰፈሩ፣ ኒል ፍግም ይኹሌ ኒስሙይስ ጀመሩ፣ ይነ ዶሰት ፈረስዶ ዶሰ ሐዲስ ገበሩ፣ ንርትል ገንጀ ሐቀፈኩ ለአመር ይልወንተሩ፣ ዶሰር ፍትሕ ዳድስቶ አንኸዲ መገዓሩ፣ ኒቂጦሪል ቀፍጠንሶ ውጅኽጅኽ የቁንቋሩ፣ ይነ ዶሰ ደንቢራ እሪው ጃብረ ሰደሩ፣ ሉም ሰፈርኹን የአኾር የእውንናር ስማሩ፣ ሼከካይል በረጁ ይሹት ምሌ ከውቋሉ፣ ይነ ሰነ እለዮ ዓው የጋብ ጀመሩ፣ ገሪ ግርጋት ሲኹን ይውሪ ከር አመሩ፣ ታል ዶሰርኽ ደንከል ሱኽ ከው ጎሊት ጨፈሩ፣ ንኸ ሞረስ ኮስኮዶ ከው ኺርኺር ከንተሉ፣ ይነ ነቢር ኒስ ተከው እኹረኒ ኽርደፈሩ፣ ጀኸግር ወእከረስ ኒሱም ስኸ መንከሉ፣ ኒትሐወንደ ዳበርዶ ሱምኒኽ ስኸ ቀፍጠኑ፣ ናሰገሰ ኾባይኻ ናት ማኸልተ ቁንቋሩ፣ ጃህራይ ሐወጩ ኹሉ ወንተ ተሴክ ናትቋሉ፣ ሰርገል እሩኽ ኒስታት ከው ኺርኺር መንከሉ። አንወንቀራኹ ናይ ግራ ናይ ስውሪኹ ደንከልዶ፣ ኩል ፍግም የኩንየት ይቋለስ ቅንጠርዶ፣ ህምበ ኩለ ወንቀራ ወንተሲነ ፈጠንዶ፣ ዶሰት ባደም ድለማ ልጓም እንገት ዓንደርዶ፣ ኩማ ኸለ ውረኒ ውረ መታን ሰገርዶ፣ ታልኸ ውሪኹ ዳድስታኽ ወንተሰናኽ በደርዶ፣ ፋርስ ንሂር መታማ ኒአርዋሕ ጌት ከሸርዶ፣ ገነ ንሂር መታማ ኩትኩሊኮ ኮሸርዶ፣ ግርወ ሽማገሌራ ኩድራስ ሰንገላን ጪወኒውስ ከእርዶ፣ ኩትኸሰስ ሰንገላን ዕያልኒውስ በሸዶ፣ ናለመለም አኸላ ታልዶሰ ሩኽ ከበርዶ፣ ዐዋዲደ ዓደዲ ናውሰንጋ ኹልወን ተርዶ፣ እረሰኸ ጎዲሮ ኒጎላዲ ሰገርዶ፣ ክንቱር አኽር ክንቲሮ እወ ጃብረ ሰደርዶ፣ ኒዋልዳይዲ ድጌዲ ኒፍሪልድ ቀጨርዶ፣ ናበለትኽር ዋርዲቶ እወት አኽረ ዐመርዶ፣ ንስከ ምሕልል ወንቀርዶ፣ ውሪኹ ደንቢረ ወንተርዶ። ኩናይ መታን ለመለም ማርቲን ሉተር ድሰና፣ ፍትሕ መታን ለመለም ነልሰን ማንዴለር ሰና፣ ህጃም እልብ ደኩካ እውስትረኩ ዐገና፣ ሕቁቅ መታን ቤደይሰኹ አውኒስተኩ ኒሰና፣ ኮልዔሰ ለጨነድጋኹ ከረም ስሬክ ጨርሕና፣ ላናር አረር ሰዶግን ዶሰር ታልኽር ኒጉና፣ ኒናይ ተከው ሰዶግን አዳም ላገሽ ኒክና፣ ጊተ ሺበ ዓለጂ ኒረይሕስ ተገንጅና፣ ታልዋንተን ግንፈረግሮ ኮአውንና ረአርእና፣ ድግም አኸ ከብተኩ ትርታር ሺበ ለጭና፣ ኒአረኸኸ ለመለም ነድገ እሴኾ ኒድብና፣ ኒጥስነሊ ነዶክ ዋንትኔ ኹል ህምብና፣ የዋ ኒትነወይ ነዶልክ ዐመ እሽኑ ህምብና። ሸፍሸፋኹ ቴድሮስ የቲን። መደት ገፋፊ ቶራ ይነልንሲ ደረግሩ፣ ሰሙይ አብል ደወይንኹን ይነሻከት ዐምረክሱ። ዳገንዶና ኩሒልድ ይነማረር ላረትሩኽ፣ እምን ጉልድ ደለ ኩታሚተው ፈረትሩኽ። መኸልትነን ኸጭልም ክሺርነን ኻነ በሓር፣ ኩጨር ኩአክርደን ኳንቶ መላሸሸር። መኸልትነን ኸጭልም ክሺርነን ኻነ በሓር፣ ኩጨር ኩአክርደን ኳንቶ መላሸሸር። ኢነ ዕልድ ዋንትኑ መርሕየኩም ሽዊታ፣ ኢነ አበር ሰሙይ ኢለመና መዊታ። ዐንጎድያ ኩጓኽረስ መሽዊ ኢለኹማዲ፣ ዐገብ የኽማ ብርኹን ኩደንጎ በሽኻዲ። አብሲ ብድዎ መደት ኩዲ ሻኽነ ኩንጂና፣ ይነቱር ወራር እንቶና ጣሖ ገንጅ ዲና፣ ዕንጉል ሌረስ ዊሪ አኽኖ ኮለል ዲና። ራሕመት መኸልትና ኽር ይናስም ኸገንጂና። ሓያም ጨረዕ አኽለ ቋንኹን ከይነወክር፣ ይነ ተምኔት ነበኺት ካረም ኢስሩኽ ነበክድ፣ ፍግም ስሪኽ ኩዓንቀይ ልጓም አኽሮ ነከክድ። ዕሊ ንርቱ ስረላ ቁምባስ ስረፍ ንርፈንክድ። መደት ገፋፊ ቶራ ይነልንሲ ደረግሩ፣ ሰሙይ አብል ደወይንኹን ይነሻከት ዐምረክሱ። ዳገንዶና ኩሒልድ ይነማረር ላረትሩኽ፣ እምን ጉልድ ደለ ኩታሚተው ፈረትሩኽ። መደት ገፋፊ ቶራ ይነልንሲ ደረግሩ፣ ሰሙይ አብል ደወይንኹን ይነሻከት ዐምረክሱ። ዳገንዶና ኩሒልድ ይነማረር ላረትሩኽ፣ እምን ጉልድ ደለ ኩታሚተው ፈረትሩኽ። መኸልትነን ኸጭልም ኸንቶ መላሸሸር። ማኸርትናንኸ ጭልም ክሺርንኸ ነባሓ ኩጨርኩ ኣክርደን ኳንቶ መላሸሸር። ኢና ዕልድዋንትኑ መርሕየኩም ሽዊታ ኢና ኣበር ሰሙይ ኢለመና መዊታ። ዓንጎትያ ኩጓኸስ መሽው ኢለኹም ኣዲ ዓገብየኹም ኣብርኹን ኩደንጎ በሽኻዲ። ዓያ ክርነ ማልስታኽ ኣኽኑ ከደን ሰለብኑ እንቲ ይነቃይ ረኽር ይንኻ ኩልት ሃልከብኑ ኢና ዕምር በንሲላ ርሂት እንገሰር በብኑ ሽብልት ካስሩኽ ገኒትል ሩም ብረው ጀርበብኑ ይንን እብንትነሊ ጎድብል ብንሳን ሰዓ ኮድና እንገት ክንኹን ጨልመቶና ዓድሓ ፈደን ከብተው ጀኸሪል ዳድኑ ናሻም ፈለኸ ኒወረቢል ቃበብሳኽ ከደን ፍዱኽ ኣራኸ። ባሕር ዳኹ ኲስቱንሲ ዓሳ መንደር ተኹማ ኒኣለግኒ ረኽት ኮደ ወረር ሰኹማ ኣጀብ ክጋኽኒ መደ ኒመስከብልካኹማ። ኩሰሙይልት መዊትና ወረኒል ጋልስና ኒልጂበኽ መዋንተ ኩመስከብልት ጋይትና ኩናይ ተከውሰን ከግን ዲና ኢልዋንትና። ባሕር ዳኹ ኲስቱንሲ ዓሳ መንደር ተኹማ ኒኣለግን ይረኽት ኮደ ወረር ሰኹማ ኣጀብ ክጋኽኒ መደ ኒመስከብልካኹማ። ኩሰሙይልት መዊትና ወረኒ ጋልስና ኒልጂበኽ መዋንተ ኩመስከብልት ጋይትና ኩናይ ተከውሰን ከግን ዲና ኢልዋንትና። ስታት ቴክኖሎጂ ክርክርታ። ክሱሰናን ህምበነኩና ኤሪትሪል ግእዝ ምህር ስገው ብጅኻነክናን ቋልደን ብሊና ኾርክ ግእዝ ምህር ስኒን እና ስገው ክና ኾርክ። ሪር ኮዶ እርገባይል ኽር ህምበነው ፍዴላት ግእዝ ውድ ምህር ስገው። እማ እነ ገድኒስ ነፍዕ ስትኖ ነፍዕ ስድን ኣከነን እና ካቢ.org ያኹ መገለይ እንታኽሲ ኣዋ ያኹድ ትክሲት ኖ ልገረስ ደናኹም። Yeah, ኒን self-paced ሊ ባኹድ ኣኾግራ እነ ወክድ እንተራኽሊ ደርጋኽሊ እን language ቀየራኽ እሲኖሉ ግን ማለት ግን ብሊንድ ትግሬ ድኽር እሲኖሎም ግን እን application ጃቢትዮ mention ሰሉ ግጃ ካቢ ፕላስ ያኽ application ስኔን ህምባኽሲ ናን ብሊን already ህምበኩሉ ማለት ግን እነ ካቢ.org ያኻ first phase ልህምባኾድ ኣኾድ ግራ እና ሊንገር phase ድርናኽ ወክድ ሊ ብሊን ድኽር ተርጎምሶ ህምቦ ቀየር ስሮ ግን ማለት ግን እነንቲሩ ግጅራኽ ገሪ ኣዳም ትግርኛ ካያ እርገ ኽር ህምበኖክ። ስለዚ I mean ኒሰበህት ብሊን ትቀየርኖሎም ግን እንተራኽ ወክድ ሊ ማለት ግን። ግርም ኒልና ውሬከዮ ግን እና ብሊንና ሌንገ ናጋብኸ ብሊን ናክቱብኸ ግእዝዲ ላቲንዲ ግን ኩለበኪል አኽሮ አልብዲሴ ከይነዲን ግን እንደወያኽ። ናን እነ ጋብኔስ ትግርኚልድ ብሊን ጀለል ደሎም ፊደላት ግእዝ ነፍ 20 ኒድ እርገውኹር ህምበነኩ የከ አመ አልብዲሴ ከይነዲን ግን ኒዳ ኮዶ ዓረብ ምህርሰውኹር ህምበነኩ እመና ተውረኸስታኽስ ነይር ግጅረ ሰና ትክዮ ናድ እርጋብት ኽር ወለ እንግሊዝ ኽር ሕበርስ እንትሮ ገድም ናድከ ተምኔት ድምራድ ግን ወተር የዋኔት ኽር ሐበር ደኩለን ኩሩኽ ግርም ና ኒድ ግናይ ወንቀሬ ከጀረበሪ እነ እንትን ፈርደና ኹድ ንኪሲ ሽከ አመረት አንኩ አመረት ኩገጃው ሽከ አንኩ አመረ አኽራሲ እነ ካቢ .org ይስታኽ ውሪ እንዳብርነኒ ድርን ያኹን እንዳብርነኒ አዋያኹ አኽረ ይራኹን ውረ ቋልስታኹን هدف እንተራኹ ግና ያኹካና ውርና ዱኑ ቋድኖ ለምብደነኩ አዋኽ ዲነ ሰርገል ደነት ላኪን ንኪሲ አንኮይ ሽካ ሽካ አንኮይ ውረ ቋልስታኹን ክም ውረ ሲቱነ ጀረብ ደና። ግርም ወንቀረ ግኒን ውረድ እንተራኽ ወክትኽ ሐሰብ ነገን ናን ገሪኽ ፈርኖ ቀደርነ ሊማት ግን ካቢትል እና እንኳ አመረ ሽካ አመረ አወት ገኢኖ ግን ያኽ ወንቀረስ ኢነ ሐሳብ ኢነ ፕላን ውረን ግን እነ ሱዳንል ኢትዮጵያል ዩጋንዳል ናወክት በላ ድዳኽሲ ናት ውረ አሰልጠን ድኖ አምሀር ድኖ እነ ና ውሬስታ ክእሲኖ ሎም ግን እን ሐሳብ ኢነ ፕላን እና ምዕቡላን ሃገራት ዲ ናዲ ተዋደሮ አኽድኖ ከም ሻከው ኢሲኖ ሎም ግን ኢን ፕላን ህምባኽ ውረድ አንኽር አብነት ይሹሹኹም በኩለ አን ግናይ ሹት መህርዶ እነናን አንገይሉም ባኽ ቀጠርኹም ማለት ግን እን ሰልፍ እርገዊና ተምሃሮ ኽር ኒት ቋሊሲኖ ኹነ ማለት ግን ናን አንኳ አመረ ደንቢ ብህር ኦርጋናይዜሽን አኽሎ ገሪኽ ክድመቱኽ ዕድላት ተዋደርነኽ ውሬስታኽ እስነ ናሰና ግን እን ሐሳብ ኢና ኽምቦክ። ወላ ማና እና ሰስረን እንደውል ገሬደው እና yahoo.com ኢሎም እንተሩንጉሲክ ናን ኮደ ድርኛ ኹድ ነይር ግጅረ ሰና Netflix ህምቦክ፣ YouTube ረው ህምቦክ፣ Alibaba ቻይኒ ህምቦክ ቋልደን ልናን እንተርዩንጉስክ እቕቱ ገገሌ እንተርሰ የውሉ አኽላን እንዳቡር ድኑ ፈርድኖ ሰነ ነጋርኒ እምን ድግ ደበልት ድነ ሻግ ደነንሉ እነ ከው አሬው ዳብር ህምበው ሰነ ዳብር ድነ ኒ ድግዲሲክ እነ ሸሪከት ብሄር አኽረ ገርሰኩኒ። ላኪን አን ውረ ይሪድ እነ ጋርኒስ እዳነኹ ቋልድኖሉ እንተገስ ጃብር እርመ ኸሊል ካስ ደነሉ ኪድ ጊድ መየኩናን ተሐነ ግን ኩልት ዋስሪ ላንጋበት። እን ይነ ፕላን ወረን ግን ተኪሆካ እነ አንኳ አመረ ይነ አወት ቃልና ቁሎም ብህር ኦርጋናይዜሽን አኽኖ ካቨር ኢሲኖ ግን ኢንቪዥን ኢስናሁሉ ማለት ግን ይሩሎም ግጅረው ሰነ ናሰነ ግን ናው ሲኒ ሁሉ ምሽ ይነ ኽር ሲኖ ሎ ቀደር ነኩን እነ ይነ ሻን ናው ፕላትፎርም ግን በህምበው ና ኢኪፕ እስነ አንኳ አመረ ደንብ ብህር ኦርጋናይዜሽን አኽኖ እና ናት ውሬሳ ሲኖ ግን እን ሐሳብ ማለት ግን ኦልሬዲ ኢንቪዥን እስናሁን ልሳዕ ኦልሬዲ ፕላን ህምበኩነ ማለት ውርእ ሲኖ ከም አኽነት ኦልሬዲ ርኖም ብነኩን ማለት ግን and definitely ኸ ገይኖሎም ግን። አልአዛር፣ ገድም እንተ ካበነ ገሪኽ ዲክ ምን ምንድ ካበነ ሐሰር ስድኖ ላርክ ከፈል ሰወን ቀርግድ ንኽር አኽግድ ንኽር እንተ ማል ከፈል ዱኑ ኔስከ ከውካብ ደነኩን ክድኖ እን እክ እሪውኻ አዋ ያኹት ካቢድኖ ክም ገረሰናኹን እስከ ንሂት ግናይ ጅግዲ ሲውርና ውረድ አዳም ዲማ ካበነ እወላን ካበነ ኡረአከን ካበነ ኽር እድረሻው አኽለማ። እን አዳም አውሰነ ካባኹን ያኹድ፣ ማዕለሽ አን ትግርኛ ግኒ ጋቢየ ግን አነ ግን ተለለይ ዲና ጸገም አላ። ያ፣ ቅድሚ ኩሉ ንኩልኹም የመስግነኩም ስለቲ ዝሃብኩምኒ ዕድል ማለት እዩ። ነዞም ዝሰምዑና ዘለዉ ድማ ኣብዞ ዘለዎ ጽቡቕ እንዳተመነኹ፣ ቅድም ናይ 5 ዓመት መደብኩም ናይ 10 ዓመት ኢልካ ሓቲትካኒ ኔርካ ማለት እዩ። እቲ ዘለና ኣብ ልብና ኣዝዩ ዓብዪ ሓሳብ እዩ ማለት እዩ። ንሱ ኸዓ እንታይ እዩ? እዞም መንእሰያትና፣ ኣሕዋትና፣ ንኣሽቱ ዓበይቲ ኣብ ዝተፈላለየ ሃገራት ኣፍሪቃ ዘለዉ ብፍላይ ባይታ ብዘይምርካቦም እቲ ኣዝዩ ክቡር ዝኾነ ግዜኦም እዮም ብኸንቱ ዝባኽኑ ዘለዉ። ከምቲ ቀዲመ ክብሎ ዝጸናሕኩ፣ እዚ ካብቲ ኣነ ዝሓለፍክዎ ብዙሕ ሕልኽላኽ ናይ ህይወት ንኡ ንሶም ከይሓልፍዎ፣ ብዙሓት ኢና ሓሊፍናዮ እዚ ሕልኽላኽ፣ ነገር ግን ስቲል ከይሓልፍዎ ኣሎ፣ ንሶም ከይከስርዎ ካብ ምባል ኢና ንገብሮ ዘለና እዚ ናይ ካቢ ነገር ማለት እዩ። ስለዚ እቲ ቅድሜና ዘሎን መጻኢ እንታይ እዩ? ንዞም ብኸንቱ ዝጠፍእ ዘሎ ግዜኦም ማለት እዩ፣ ንኦም ብዝተፈላለየ ስልጠናታት ብምሃብ ማዕረ ነብሶም ክኢሎም ማለት እዩ፣ ማዕረ ዓለሞም ደው ክብሉ። ብፍላይ ኣብዚ ሰዓት እዚ ቴክኖሎጂ ኣዝዩ ተወንጪፍሉ ዘሎ፣ መብዛሕትኦም መንእሰያትና ግዜኦም ኣብ ዘይጠቅም ባይታ ስለ ዘይረኽቡ ኣብ ዩቱብ፣ ኣብ ፌስቡክ፣ ኣብ ዝተፈላለየ እዩ ዘሕልፍዎ ዘሎ። ንዚኦም ንኦም ዝኸውን ባይታ ብምግባር ምስ ዓለሞም ዝወዳደሩ። ንዞም መንእሰያት ኣብ ፌስቡክ፣ ኣብ ጉግል ዝሰርሑ ዘለዉ ደቂ 20፣ 25 ዓመት እዮም። ምስኦም ከም ዝወዳደሩ ኢና ክንገብር እቲ ናትና ራእይ ማለት እዩ። ድሮ እውን እዚ ኣብ ግብሪ ጌርናዮ ኣለና ኣብ ዝሓለፈ 4 ዓመት። ብዙሓት ኣሰልጢና፣ ካብኦም ሕጂ ንካቢ ፕላስ ዝብል ኣፕሊኬሽን ማለት እዩ። ልክዕ ከምዚ ናይ ኔትፍሊክስ ንሶም እዮም ሰሪሖሞ ካብ ስክራች። ስለዚ ናይ ዝመጽእ ዘሎ 5 ዓመት እውን ኣዝዩ ካብ ዝበለጸ ክኸውን፣ እዞም ኣሕዋትና ኣሓትና ባይታ እንተሂብናዮም ክኸውን እዩ። ልዕሊ ኩሉ ከዓኒ፣ ልዕሊ ኩሉ ንሕና ማለት እዩ፣ ንሕና ኣሕዋቶም ኣሓቶም እንተዘይጌርናሎም ካልኦት መጺኦም ክገብርዎ ዘይሕሰብ እዩ ማለት እዩ። ስለዚ ኣብዚ እዚኦም ሬድዮ ብሊና ጃህራይ ዝሰምዑ ዘለዉ ኣሕዋትና ብምሉኦም ኣብ ሙሉእ ዓለም ዘለዉ፣ ብፍላይ ኣብዚ ምዕቡል ዓለም ዘለዉ፣ ነዚ ሳፖርት ክገብሩና በዚ ኣጋጣሚ ክጽውዖም እደሊ። ብኸመይ እዮም ሳፖርት ክገብሩና? ፋንድሬዝ ኣይኮናን ንሓትት ንሕና ማለት እዩ። እንታይ ኢና ጌርና ዘለና? በቃ ንመዓልታዊ ህይወትካ ትጥቀመሉ ኣፕሊኬሽን፣ ዝተፈላለየ ትምህርትታት፣ መዘናግዒ ትጥቀመሉ፣ ከምዚ ኔትፍሊክስ ቢልድ ጌርና ኣለና ኣብኡ ማለት እዩ። ስለዚ ነዚ ኣፕሊኬሽን እዚ ካብ ጉግል ወይ ከዓ ኣፕል ዳውንሎድ ገይሮም ተጠቀምቲ ክኾኑ ማለት እዩ። ንወርሒ 5 ቅርሺ ወይ ከዓ ንዓመት 60 ቅርሺ ዶላር ማለት እዩ ኢኻ ትኸፍለሉ። እዚ ኩሉ ኣብዚ ንረኽቦ ኣታዊ ኦፍ ኮርስ ነቲ ኣፕሊኬሽን ቢልድ መግበሪ እዩ። ካልእ ከዓ ነቲ ንረኽቦ መኽሰብ ናብዞም ኣሕዋትና ኢንቨስት ክንገብሮ፣ ነዚ ብንእሽተይ ጌርናዮ ዘለና ብዝሰፍሐ ክንገብሮ እዩ። ስለዚ በዚ ኣጋጣሚ እዚ ንኩሎም ሰማዕቲ ናይ ብሊና ጃህራይ ሜድያ ነቲ ኣፕሊኬሽን ተጠቀምቲ ክኾኑ ማለት እዩ። ነዚ ጀሚርናዮ ዘለና ድማ መተዓይይቲ ክኾኑና ክጽውዖም ይደሊ። And ነቲ ዝሃብኩምኒ ዕድል ካብ ልቢ የመስግነኩም። ነቶም ሰማዕቲ እውን ኣብ ዘዘለኹሞ ጽቡቕን ደሓንን ይምነየልኩም። የቐንየለይ። And ጃርቲክ ስንጠት። ግርም አልአዛር፣ እንቲር ግጅረሰና እንትን ፍሪስ ድናኹ ፍረስ ነፍዕስተግን እንቲራ ወናኾርክ እነ ሸኑረውኽር ወንደም ሸኑር ደፈረውኽር እነ እንተ ወረኺስታኽ ነፍዕስትኖ ናዲ ከረብሕ መታን ኮድነ ኡር ግጅሩኽ ወአንኽር ኢለብ ከዲክ ሐመድ ደኩንከ ውረድ አዳሚን ድኹረ ዲመ ላናንስ ካላኽር ቂለ ኩሌኖ ኩነከው እመነ ይርግ ጅረሰነ ኺር ኺር ካብነ እንትንኽር ሓየም ስጋ ይንኽር እነ እንትን ከደምድናኹሲ ሓብረ ኡኒልት ኣኽን እርደርፍፍ መገለይት ኮዶ ደኩስኒልት ሓየም ስነሊኒ ገሪኹዲ ሐመድ ደኩንከ ካቢትኻ ስንኩር ምልምል ካቢ ንርክድ መድኽር ምልምል እማ ሓየም ስጋ የኩን እማ ደንጎቢል ንሽቀ ግናውራይ ደኩሰ ጀርባር ሀዋንተንካ ጋብ ትግርኛ እኮ ይሉ ለምግጅሩኽ ዳሕነ ግን ግናይስ በስ ንኩሻንሲ ሰላምተ ደኩሰ ጀርባር ሀዋንተንካ ብሊና ከለመ በጉር ኺ ብሊን ብልብል ገድምና። Yeah, ጃርቲክ ሲንኩት አንዳይ and yeah, ወረድ ከረልግ ለገድኖ ትግርኛ ገለ ታቅየኩን ነግረ። Yeah, ሰልፍትኻ እነ መደባት ተለይ ድናኽርትን ንካኽራሲክ ቀደም ድናኽር ጃርቲክ ስንተት ኒትክስ ማለት ግን ዲመ ዋስኖኩንሉ ብሊና ጃህራይ ሬድዮ ሰልፍ ኢልድ ማለት ግን። So ሐመድ እውን ኢነ አዳም ኒውክ ገሪኽሊ ፈተታሕ ኢኖም ምኖኩን። ምድናኽልድ ገሪኽ ሰላም የኩንኩም። And ኢንሻአላህ ኒን ምድናኽልኻ ግርም ህዋንቲትና and ሳዶኩ ግን። So ናትክሲ ጃርቲክሲ እንተት። Yeah, thank you. ግርም ግርም፣ ሕሹማን ብነ ጃህራይ ሜድያ፣ ሓይስ አልአዛር ውሪ ሻሎታ አልአዛር የሴኽ ሐሸሬ ድስቴኽ ቆል ወንቀረይና ኹነ ተመመኩንኮ፣ እንገሪኽ ዱክ ፈርሕዳኽ እነይነ ሻሎት ሽክን ብሪልሽ ሺረነንኽር ትክኔር ደርብት አውስኮ ሰርገልነ ዋንቲኔት እና ሰርገል ኸገድም ፍሪልገኤ ዋንቲነ ዲን እና ፍረናው ሲነህ በና ኩልት የንዓቀም ሰነአድኔክ ዓመይንን ኺርኺር ካብኒን ነድን ተዳሕነዲ ደንበር ኳር ደርስ ኒናሲክ አጀነማ አልአዛር፣ ኢንሻአላህ እንሻኽድነም በደነኽ ደርብር ሰርገልድነም በደነኽ ወጃር ካቢንተት እንተገስ ጃብራ ነድ እንተዳሕነዲ ይባ። ንክኒትክ ተፍሕድሉ ዲመ ፊቕቶ መሪር ሓኑካ። ወልሽካ ወሻሎታ፣ ወልሽካ ወሻሎታ፣ ወልሽካ ልሽካ ልሽካ ኒበለዲር ንጭቃ፣ ወልሽካ ደበልቲ ሰበቲ መንደርቲ ለብሽርካ። ኣመሪሲ መንደርቲ ኩሻንፊና ተብዲ፣ ኣመሪሲ መንደርቲ ኩሻንፊና ተብዲ። ንርሊ ግዲ ጉነዲ፣ ንርሊ ግዲ ጉነዲ፣ ኩናን ተልግን በለዲ፣ ኩናን ተልግን በለዲ። ማንሕስኖ ንርትሊት ሰኸረዲ ስነዲት፣ ማንሕስኖ ንርትሊት ሰኸረዲ ስነዲት። ሰርገይስኖ ወመሪ፣ ሰርገይስኖ ኣመሪ፣ ደሀብ ደወርከዲት። መርከይስክ ተንቢረ ሓገዝትግኒ ነሪረ፣ መርከይስክ ተንቢረ ሓገዝትግኒ ነሪረ። ኩገሽ ጃብረ ሰደሪ ኩሹት ንክገበሪ ኮድርቃስ ዳፈሪ። ወልሽካ ወሻሎታ፣ ወልሽካ ወሻሎታ፣ ወልሽካ ልሽካ ልሽካ ኒበለዲር ንሽቃ፣ ወልሽካ ደበልቲ ሰበቲ መንደርቲ ለብሽርካ። እንድቢውኪን እንትርዝቕኒ ሌንኩረና፣ እንድቢውኪን እንትርዝቕኒ ሌንኩረና። ሰርጎይና በለዱቕ፣ ሰርጎይና በለዱቕ፣ እምቦኪኖ ገንዓና፣ እምቦኪኖ ገንዓና። ቁልበይና ወረቢ ወመሪሲ በቓና፣ ቁልበይና ወረቢ ወመሪሲ በቓና። ወሻሎታ ዕምቦባ፣ ሻሎታ ዕምቦባ፣ ፍረኒ ለጫ። ሸበርና። ጭሊም ደንብቲኾ፣ ሰርገል ደንብፊኾ። ጭሊም ደንብቲኾ፣ ሰርገል ደንብፊኾ። ከደምሩ ኸስድቕ፣ እንቁርዱ ኸርዝቕ፣ ሳደከበክ ወልሽካ። ኩለን ኩኹኒ ኾርክ ደኾሪ፣ ሜልትኪ ደኾርሶ ደገም ወገንኪ ሰሪ። ቋልስተ ኩለን ኩኹኒ ኾርክ ደኾሪ፣ ሜልትኪ ደኾርሶ ደገም ወገንኪ ሰሪ። ሰላም ኣጃም ሓቐፍ ድንኹን ሕሹማኒ ነሸኖረንቲ። ንክኽር መርሕናር ውረነኒ፣ what is leadership? የኳኾርት ሳሕጼን ናየርሲ ሸፍሸፍ ስረሪ ክቱቢር ለንገተርዲ ደንጎበዲር በነድንቶ ክንበኩን። ለንገተር በና ገንዳ መርሕናር፣ team leadership። መቅርሕ ክደሙሊ ገንደ ዝረ መርሕነይስታኽ ነወክትኒል ርእስታኽዲ ተብሳኽዲ ኣኾፍሪርሳኽዲ መርሕናር ደርብ ግን ገንደ ሜርሓይ ከውሲ ወሪ ከደመውሲ ላት ኣኽኖ ከደምነት ክድመትሲ ሰርገል ድኒል ተንሰ መርሓኹ ግን ገንድ ሜርሓይ ከደመው ትክሲነ ከደም ድኖኽር ክብ የኽቃሓትሊ ገኢ ድኖኽር ኣትናየደኩ። እከክ ኒቱሩ ቃምዲ እምርዲ ክሚነዲን እኺርኺር ኣንገፍ ድነድ ጀረብ ደምህር እርስሮ ገረሰት መህርደኩ። ገንደ መርሕናር ክደምሲ በንንঙ ከደምነድ ናተክ ሓበራኽኒ ኣክነድ ፍሪርሳኽ ደርብ መርሕናርኹ ግን ገሪው ገንደ ደእም እንእማን መርሕናር ደርብት ኣወትልት ስቆተል ተሎ ገማኽ መርሕናር ደርብ ፍሪረው ኣኽንነዲን ናድ ከደመውሲ ሓበረግኒ ላወራሲ ናተ ኣወት ስልጠት ልህምበው ካየ ድንወነ ውለ ኣኽነውት ክድመት ጠፍሖ ፈራላ። እነ ወክትኒል እስተው በሓስና እነ ገንደ መርሕናር ኣወዳሓት ሰለጥ ዳኽዲ ዓውቲሳኽ ዳእኸት ገሪው ኣምራን ለእመናኩ። እነ ገንደ መርሕናር እምርሲ ተብደው ገሪው ድኮ ኣከነን እነ ናድ ከልት ኪዳኽ ግን ይስቶ ከለብርሳኽ ሱሳን ሂል ይስትረሪሲ ተብሳኽ ግን ኒንኻ Hill's model ይስተርእስተኩ። እነ ገንደ መርሕናር ሞዴል ኒን ላሜርሓይሲ ላገንዲል ወርወጨምሊ ህምበወጨምሲ እሌለዮ ጀረብ ደምንዳ አድሮ ካቦክ። እነ ሞዴልኒን ሰጀስት ሜመይኒው ሻኩ። አዋኽስት ቶፕ ላየር ሳፊ ገንደ ክድመት ላሜርሓይ አዋይንስ ሜመዮ ምንዳ ወሪ ተከውና action or mentoring ጀረብ ዳኹላ አኸት ወገመኩ። ሊንገርስት ሰከንድ ላየር ኮሪኽ ኢንተርናልማ እማ ከደኑኽ ኤክስተርናል ደለይድና። ሲኾርስት ሰርድ ላየር አወያ ኮለፍና ኢንተርቨንሽን ጀረብ ዳኹንሉ ዕማመት ታስክ ኪነግን ወንድናር ሪሌሽናል እማ ምንጅዊኽ ኢንቫይሮንመንታል አኸት ፈረግና። ስቋኽስት ወር ቦቶም ላየር እነ ሴዃ እወ ተደክሰውሲ ጠፍሕድሮ ከደምኒል ዳበርድነዲ ቀጨርድነድግ። እነ ገንደ መርሕናርስ ተብደው አምራን ገንደ ሜርሓይ ፈረጊሰንግን ዩነ ሀደገነው እነ ተለየውግን ሰልፋ ባሪህዲ ክብ ያኽመኸላ ክምና ወሪ clear and elevating goal። ሊንገር ፍሪስኒል ተንሴኽ ስፈት ክምና result driven structure። ሲኾር ዋርዲተው ገንደ ምህድና competent team። ሰጀር ላናር ሹምርድና unified commitment። አንኮር ካብስትን ንክድመት አዋይ ምህድና collaborative climate። ወልተር መቃት ወሪ ጠፍሓት ክብ ያኽክምና standard of excellence። ለንጋተር ከደንደቶኽ ካብነዲ እርስትምነ ክምነዲ external support and recognition። ሳኾተር ጉግት ፈራኽ መርሕናር principled leadership። እማ እነ ለንጋተ በኒል መርሕናርስ ተኪን ስኩረውት ምህርስ ድናኽር አምር ሊኩር ድናኽር አኽትኖ ሳዱ አኸወንቀራ ወርቋላ እነ ስኩረውሊ ዋንተን መገለይ blinejahrai@gmail.com ያኹት እንሻቅትኖና ገረስተነው። እሹማኒ ነሸኑረንቲ ለንጋተርዲ ደንጎበ ዲር በነስ ነተመም ድናም ብነኩን። እርክደምደ ረርስኒናስክ አጀ ሐቀፋ እንተ ድግጃኽር ባህተ ተስፌ እንግሊዝ ብሪልትግን። ራድዮ ወረር ማንዛ። ሕሽማም ብሊነ ጃህራይ ሸኖረንቲ። ንክኸር ብሊነ ጃህራይ ሚድያ ሃይስ መምህር ገብር ጋይም ድስሬኽ ቆልወንቀራ ሽካ እንኮር በነዲ ደንጎበዲ እድነንትኖክም ህምብነኩን። ሜን እርግኹን አነ ልብዶ ምክኤል ዶ ክፍሊ ጨገም እርገው ውሪኹ ይን ፕሪንሲፓል ኢና መንግስቲ ሰና ፖሊሲ ኢና እነት ኒው ቃራብት ምህርስኖ ግን ባህነ ከውነ ውሪኹ ናቋንቋ ፈረና ያ እርጉኽ ግፊት እርጉኽ ላኪን ወጠኑኽ ድኳ ኸይሊ ላዶን ኣኽለፈለሎም ላረኒ ነርገትን ቻለንጅ ዓረብ ለሲድኖ ሎግን ሊንገርኻ ሰላዲ ስዋንግን ናን ማነ GC ግኝን አድነርግናኽ፣ ንዱኽ ግኝን አድነርግናኽ O level። እነ O level ቀለይኽ፣ ውሪኽ O level አደናኽ ኔክ ሰላድ ከፈልሰኹን፣ ይሶግን ሱዳን አኽለኒ ቀየሰኹ። ዋዒኑንስግ። ዋዒኑንስግ፣ ዋህዝኖ ነገር ስንዲ፣ ናኸ ቀየርሱ። ይነሊ ድርን፣ ገድም፣ በልን እርግኖ ዓረብ ኸረ ጀረባቡ ቢሰኒ ማለት ግን፣ መገድ ካበን እርግላ። ኒስ ቂልስኖ ሰነኸነ ሰላዲት ልግናው ለመለም ኢና። ሰላዲት ና ቁጽጽር ሲድኖሉ። ስዋናኩ። ማለት ግን ድርናኹድ፣ ኒል ኮዶ ግርጭት እምቦክ ዲሞ ኸምቦክ ኒል፣ ኬን አኽረ ገረስላ፣ ኒንግን እና ገረጉን እርግናኽ ኒንግን። እንካንድኻን፣ ውሪኽ ግን እንግሊዝ ንፈራኽ ይረርግን። ለምን ቤት ጽሕፈት ለምበው ስዊድኖ ስምን እርግናኽ ግን። ኒዲ ጅብዮ ከም ቻሌንጅ ልላ፣ መርመረ ስዊን ይኹላ፣ እነ ፎቶኮፒ ሮስ ጅበጊ፣ ነመረ ሰልፍ ኩል ግን ተኩኩለ፣ ኒዲ ናደት ንኹላ፣ ቤት ትምህርቲ፣ በስተ ሰነን UNHCR ደዊረ ሰና፣ ይነ ላይብረሪ ዲ፣ ላቦራቶሪ ዲ፣ ይንሻኽ ነኽሰ ገድ ንኹሉ። በገና ድፈርቲ ሪፕሊኬተር ይነሪዲ፣ ታይፕስ ነሪዲ፣ ተድንኹሉ ማለት ና ቤት ጽሕፈት። ናኒ ላኸ ናው ግን ታይፕስ ውለ፣ ቤት ጽሕፈት ሊ። ታይፕስ ኣባዛሕ ዳኹሎም ቤት ከናዲ ከፋ ኩሉ ወን ከፋ። ኔን መርመረ ክትኑኽ። መቺ ድሮ ሌግን ማናኽ ጀረቡ ለርግላ፣ አንኮ ተዋኺት ኩሉ ርግኹን፣ መርመራ ክዱኽ ተማህሮትን። ናኽ ጅነይ ናኽ ጉን ዛቱ መርመራ ናለት ጅበ ቆልዓል ክዶ፣ ቆልዓል ትከፈል ድኹል፣ ከፈል ኩሉ ማለት ግንማ፣ ቻለንጅ ገሪ ክርግኹን ፋይናል ኤግዛም ለርግነ ደ ሸሽነ ለይኖልኒ፣ ኣኪነ ሸሽነ ለይኹን ይጥስታ ኩሉ፣ እስቲኹም ፋይናል ግን መርመራ። እነምበረ መረስ ገደም ደፋዮ፣ ፈተሹ ኸርኹን ኣሎ። እውን ግን እንጅቤ ክደው ኣርኮ ይኹን። ተኣመነው ስኻ ትውስኹን ኣሎም። ምረት ደኩኹን መርመረ ደኳኹን ከላስ። ሌንገ ናለ ደጉሽንኹ እንጅቤ ብቀንዲ። ሹት ነጉሽንኹ ላኹ ብሊነ ግን ጉሽነ ሰና ዳገን ሁሉ። ዳገን ሁሉ ውሪከቱ ከሲነ ናን ወሃቤ ግን ኣና ሌለ ኾን ጅነን ኢልዲ ኩለን ቤት ጽሕፈት ናዲ። ካፌ። ላረኒ ንግን ርግጽ ማኖ ተማህሮ ኽር ንግን ይነርግኖ። ርግጽ ኣኽቲለኒ ኢኒ። ደንብን ላኹን ሴክረታሪ ኣከፍከድና፣ ሕጂ ፍላኹ ግን፣ እንቶ የኩለን ነገር በኒን፣ ሓላፊረ ማለት ግን፣ ኳዓይብ ግን ተማሃሮ ቱሲሎም ውረድ እንገላን ህንበኩም ልይኹካ። የኩለ፣ ከበግ፣ ኦኽና እንትን ናግደናት፣ ውረው ሃቢን እርኖሉ፣ ላኪን ቱሰል ኢሎም ኣጎሽኹንሉ። ምን ይንግር እርጉ ኩለና ሃቢነ ቻሌንጅ ሹኑ ነርግኖ። ኦኬ፣ ዋ። ገሪብ ግን፣ መረ ገሪብ ግን። እን ሕኩመት ኤሪትሪ ኸ፣ ገለ ወንቀረውክም ወሪ፣ ገለ የውክም እርጉኽማ እን ወሪ ቤት ጽሕፈት ወሪ እን ሰፋረት ኤምባሲ ኤሪትሪ ክብት? ማና ናዚ፣ ኣብ ስነጋ ሀራኸ ገሪ፣ ፍራኽ ወርግላ፣ ወራኽ ርካቢ ድኖ ለውረድን፣ እና ኣገልግሎት ድግሬ ግን ደንበረ ግን ብጅኻና ግን መህር ድን ርግነው። ላ ሳወት ድግሬ፣ ላ ገሌት ድግሬ ግን ወጃማ መገን ሂትል ፍራኽ ወርጉ ኩሎም። ኬምተርጉ ኩሎም። ላመረ ሴኾ ኣርባዓ ከውሲ ካበነ እርጊ፣ ካበነ እድረነ ኤውሮጳ ፈራቁን ቀሺራ፣ ኣመርሺባ። እማ እርግኸስ ሺሹኽኒ ኢሉ። ወላ እንተረኩን ኢለለ፣ ንሃብ ኢለለ፣ ብዲግ ኢለ፣ ሴኾ ኣርባ ሺሾ። እንግድም እንጃረት ኸነጥር፣ ሴርኩላር ፈሰርጉ ነደር። ለንደን ደው ነድርጋኹን ቁራ ሽልያ ግን ንዓምረ ግን፣ እኒ ንሃብረ ከተብዮ ለሴርኩላር ፈሰርጉ ነድ። መለይ መስሕ ዶላር ከወርኩሲን፣ ተርሲሰን ኣኹለ ማለት እዩ። ብድንኹን፣ መራን ድር ከፈልየ ገለስኹን፣ እምን ኣረውኒ ሰላዲ እንተናኸደ ኣነ። እኒ ንርጎኹን፣ ናኸናን፣ እንሲን ቱረ ይኹን ለኒ፣ ነቤት ትምህርቲ ባሪ ኸላስ በስረ ባሪዮ። ውራ፣ ውራ እና ሕኩመት ናኹርን ከለላ፣ ውሪ ተዓብና ኸና ኩለ፣ ላ፣ ላ፣ ኒነ በሰላ፣ ያርምቦ። ኒንግን ርካ ካቢድኖ ላኽላ። መምህራንሊ ሐለልሰሰና ክድነትር በጀኸሰና ለወለላ አኽዱ ኮረርሰዮ ለኤምባሲትል ፈርኹንሉ ገለ ጋይሽ ውርኹ ርጉኹለ መስከብሊ ኤርትራክሲኔ ለርግኑ በጋ ኔሴሰር አዳም ውሮለ ሽልየ ግን እንቁራ ላኽስና አስኹለ ሽልየ ግን በርድ ምኽር ኬሚስትሪ ምህር ድረገረሳ ኒኸጉሽኹ እንቁራ ንክድነንቲረው ኔስ ገረሰላን ወትራክሴ ገረሰል ዮ ካቢኒ ለማለት እሊ ካበነድሊ ማሺራ ጀረቢገ ኻኽራ ውርና የነ ኮልድ መጽሐፍት ናዕሰለ የክሺሮ ጉሸኩለ እሊ ውኒ እሊ እለ የነ ኩለ እንዳ ኩለ እርገ እነ መጽሐፍት ናውስና አራኽ ጋሻይት ግን ይዲ ንርቁረ ይዲ እርግትኒ ምን ንርቁረ መታን ትለል እንቅር ድገርግዲ እንጣወለ ድጓጋ ከርሶ አልደሰና ኩረስ ነሆ ይለወን ቀርቲል ነው ጫጋኒ ንበኩን የሰና ውራ ናዕሰጋ ከይሮ ናዕስት ኢሎ ንር ናዕስት ኢለ ማርቴና ኩለ አሜሪካን በትናን ንር ናዕስሮ ጉና ናና ባዝሕ ደውዲ ነምን ረስሪት ናዕስሮ ማ ካቢን ኢለ ንሃብ የግና ምጠራሎ ወፈሩን ስግዳት ነረጉን ስኮተ ፈርኹን እሉ ንግን እርጋሕ ወርዱ ኒን ኸብረ ንግን ገለ ስኮላርሺፕስ ካይሮ ደው ገሌ ደው ግጅ ኩሎም ናው እማ ውረን ቆልዐ ዮ ክተበው ልርግኹን እማ ፈርድነ ጀረባ ከነ ቆልዐ ስፈሲል ይኹሎም ቆልዐ ጀረቢን ና ጉሽ ና ኣጥራፍ ዘረባ ሆኖም እሞ በፈረኩን አንኩናን ነቤት ትምህርት ከውሻኽላ ውራ ክንደነን ውራ ኣጥራፍ ደኒል የፈርኹን እስየኒ በስኒ በስ ተማሃራይ ኹርጋ ኹን ግን ኣካን ያካን ባራ ኣየምላ ወላ እንጅኹሰነ ሰገምር ያኒ ከሽ ተገረስቲ ቤት ትምህርቲ። ግርም ጃርትክሲን ፍት መምህር ገብሩ። እጅና መምህር ገብሩ አንገድም ወንቀራታት ዩሲ ድንዋን በኩን የምክን አኽር ለአን ውረን ግን የምክን ወንቀሪያ ከየረቢር ገሪ እና ይነኮልም ባኹ አዋይን ውሰና አልዳኹንሉ ወና ብሊነ ጃህራይት ሸኑረውት ኸገድም ውረ መኳ ደውስትት እሎም የውሊ የምክን ናልጋቢ ተገለ ረአይ ከውቶ ጀረብረን ባኸት ውያካ ድርግን ስሬ። ናልገድም ገሪኹ ጋቢያ ጀረበሊ ገረሰል ዓገ ጀረበሊ እና ናየሰነን ሰልፍና ብርፍድግ እንጀ ድሂስና ብርፍሊ እርጋኹ ግን እማ እንጀ ፈት ውሪኡ ግን ንሪ ጀፈስና ድሂስድነ ጀረብነ ውልድላ ጀፈት ዓረብ ዲ ረክብ ሻኸር ግን እማ ዓረቢክ ኢንፍሉዌንስ እንትሮ ግን ቤት በለድ ዲ ኒተወዳደር ዶ ነገረ ሳኽነ ግን ዓረብ ግን ያኹ ግን እና ለበኪልና ፈሱን ርግና ንዓረብ ስና ጉሹን ርግና ኾነ ግን በጋ መደብት ግን እነና ሰና መና ፈረና ኹር እርስታ ግን ዋድሕ ግን የበገ ንግን እና ኣጥራኽ በስ እንጀ ፈት ድሂስና ውሪኹ ግን ኤርትራ ድሂስና ማለት ግን ሴከ ጀፈት ድሂስና ወጀፈት ደምና ለዊል መቲን ኤርትሪያ ሸዓብ ኤርትሪያ ህዝብ ኤርትሪያ ከውጋባ ቆዊል እምባኹን ህዝብ ኤርትሪያ ይስተው ጋሽ ባርከ ደውሲ ማና ኩሉ ናን እምባኽዲ እለን ከውፈሮ ባርና ገናቴት ነረ እግረዋ ሕጊ እንደን ቀባይልት ግናው ሱዳን ናውቱናን ኢልከም ከም ስና ምን ህዝብ ኤርትሪ ውስጣ እላ ዋኔጋ ሁገን ኔዝ ወንተርዶ ኔ ወንተር ኤርትሪያ ንማይስ ኤርትሪያ አኽቶኻ ከንዶ ግራ ወክቺራ ኸድሮ ግን ተغይራት ገሪው ጀረምዶ ኔል ኸለመለም ዲ ፈሀምረ ለመለም ይነ ግን ለመለም ይነ ኩንየው እና ተቃወምትባ ገለ መይስተው እን ሜይን ሶሉሽን ናዕሰገረስ ለድርብስ ልሳዕ ሻኽኖ ለልኒ ትሚኖ ብና ሆ ያና እመኔስ እና መሰበብና ኔደኹድ እን ህዝቢ ኤርትሪው ናው ከውአሪው ኣኸምበው ሱዳን ኣኸውልድ ገላ ኣኸውልድ ኣኸምበው ሰልፍ ኔ ግን ነርሲ ለሐበርሲ ረሻው ህዝቢ ኤርትሪው ድና ኣካል ህዝቢ ኤርትሪው ምን ህዝቢ ኤርትሪው ኣኽረሻው መኔን ግን ናው ሰልፍ ሶልፍ ዚዝነ ሻኽነው ኔስ ኸነ ቃልስና ክሉ ቀዳምነት ይጽውኖ ለምን መንግስቲ ዓይነማኒ ረምነማኒ ለመላ ይደነ ሻሮ ኔስ ሰግነኻ ናንግር ወንተረ ወላ ስልጣን እንተናንግር ኣኒ ገፍት እናተካሕ ግን እንትኖም ማሕጉን ኣያ ገሪ ኹናገት ፈረግ ሻኽ እንትረ ያኽ ገሪ ሳደ ሻኽሊ። ኣከገምኸ እነ ኢትዮጵያ ድፈራኽ ጉኒንግር ቃልሲና ኽሲ ትጀህኒ ኽሲ ቀየሪ ስሮሉ ግን ምን ኔስም ጀረወጉን መንእሰይ ኔስም ወግን ተቃለስረ ሻኽ ኢለ ተቃወምታ ኻኹድ ጀኽስግነት ኣኽላ። ተሃምሮ ህዝበ ኤርትርዮ ኢልምባኹን ሰልፍ ህዝበ ኤርትርዮ ሲ ኤርነ ግን ናጠር ሮኽ ናጠር ነግን ናጠር ደናት ላቕስር ለመለም ነግን ኣኽገሰና ወላ ለውጢ ሰነንግር ኣን ብሄር ናት ተካኽበን ነከኹም በውስ ተካኽበን እንትሮም ባኻ ጉ ግን ኣንሻ። ግርም፣ ግርም ጃርትክ ሲንኩት ገሪው ጋፍሲ ኹነካ ሰጀ ሰዓት ኣወይስ ግን ጅንግስረምብረው ወገሪው የምክና ከውኽር ጋቢነት ላኪን ወክትር መረ ፈርነዲናን ናት ኣወይስ የምክን ኢርስና ኽርም በኩማ የምክን እንሻላ ንደም ቢትክ ስነጋብነው ገሪው ርጉቕ እንቲ ሱዳን ከፊሮ እንሴካ ጀፈ ሱዳን ቱረን ትተርዝሬ ናን ታኸት ኒረት ፍታሴክ ቋል ደውዲ ርግረው ኩነታት ዲ ጂንግስረው ተገሪው ርጉቕ ዋይኒ ነከው ኒል መንደርተው ኤርትሪን በለንካ ሱዳን ጅንስያት ኣደው ደው በለንካ victims trafficking ደው ከው በረሾት ኣውትራኸበው ደው ገሌው ደው ቃል ድርግረው ደው ጂንግስት የከ ገሪው መራ ድርጉቕ ለ። ንሕነ ግን እንሻላ ወክት ኣርነ ኮት ዝያዳ ናተከ ውድር የምክን ጂንግስት ይነር ወክትሊ ናንኸ ገደም ኣን እንቲ ኣኽርሊ ኢተጀረብራ ዋንተገነከ ነት ድዋን በኩን መምህር ገብሩ። ነድን ቀይሉ ስለ ዋንትሩን ስግ ኣንግር ኩኽር ኣኩን ስግ ገረሶም በኩን ለገረሲ ግና ይኮድየካ። ላላ ጨገመን ለጋብካ ያ። የግና ኮድየካ መጨረሻ ጋብኒ ስም ጋብኒ ጃብ እርሱ ተሻረር ማለት ግን እና ደጋቢኹም ኣለጋቢልና ገድም ልብደሊ ተኽለ ዓንዶም ርኹስ ጋቢኹም መካ ድቢኹም መካ ዋህቢና ትራሳን። እና እንሴከ ባህር ዳር ትል እንቶ ቀሪሳ ኹከማ። ይኹን ከ ዳሕና ንርቲ ድዊጋ ረቤ ገና ነጥራ። ንርቲ ንኸናን ብሪጌደር ጀነራል ኣኾም በኮ ፖሊስ ኣምበኩ ይበትት ይሩ ለግጅሮ። ንርናን ውሪኹ ገና ንትናእሳ እንተር ትል ዱረ ግና ንጉሪፍና ግና ንርተሓበረኩ ነጋርኒን ንርተሓበረኩ ክርም ሰብ ሓበረኩ። በጋ ቀጻል ኒት ደንብን ተሕዋኻኽን ገላኽን ከውገሪው ጋ በብላ ኾጀፈ ተኺር ክትባ ውረንድባ ውረንድባ ጋብተው ነይና ኣጽናዕ ስገው ግን ፕሮፓጋንዳ ጋበኖት ጋብተው ግን እምንኻ እነከውኔም ብርፍ ይሁኑ ጀፈስያ ዓይነ ማለት ብር ማለት ግን ህዝበ ኤርትሪ ኒው ጀበድግ ንደው የርጋ ህዝበ ኤርትሪ ውስጥ ፋሕስነ ግን ህዝበ ኤርትሪ ውስጥ ና ጀረብና ፈገ ሰግኒ ግን ፈላኸና ውስጥ ነው ግረና ጋብተው ናው ጋብ ኣኽለና ሰሌለ ረሻጉን ግና ናንህምባ ኒዳግ መጨረሻ ላይ የጀረበው ሬድዮ ብሊነት ስግን ሬድዮ ብሊነት መር ሓበን ስኹን እንሽኹዳታት እዩ ዛት ምሰከ ሬድዮ ብሊነት ተርሰማከ ገለ ነቃስኹለ እናንዲማ ጉህይን ይጥርገው ንሃገር ኹት ማለት ግና ጉህይ ይጥርገው ኢነኮ ኹት ኮተን ይዳግ ውረድይን እስኔኽር ኣክኑ ወለ ሱም ሸኸኒ ኣካን ሸኸኒ እስኔት ኽርእርኒ እነ እስቴውሲ ተርሲ ጀፈስ ተርሲነ ነድገ እሴው ጀፈት ዋንትሪል ዶር ማዕቤው ደንብን ኮዶ እነ ምካኤል እርገብ የትምህርት ኮዶ ይንግን ሰልፍ ምካኤል ደንብን አንግን እኔ ናው ግን ብሊን ኣቅትረው ግን ኣራኸ ብሊን ከፈልነው ግን እመኒስ ርእድኖ ይን ነውስኮት እስኒኹን እንዶር ይነቕሲ ወደ የሱስ ርጋብል ርጉኽ ንሂ ኣርእይኒ ነወል ናኒ ነሹት ክብስና ኣግይ ወሪ ኣንሰይ ውስ ደገሞ ኒጠረው ሸኽላን ወርስ ወሪየ ወለገል ኣኽላን ጋባ ላኪን ይቁር ነርገው ነሰርገው ትክነ ፈምድኖ መጻዕረኒ ሰመ ጻዕርድኖ ተዓብድኖ ነስከወል ይነሹት ባርኖ ግን ተዓብድኖ ርግና ናሹት ባርኖ ኮዳናር ወሃቢነ እነና ከውሲ ነገቢለት ናኩሲ ኣተምተም ዓወስ ተርሲ ነጋርቲ ኣው ተርሲ ይኹን ልና ሕንኩሽ ብሊናክሲ እርእኒ ኢሉ ኣነ ረኹም ተርትልድ ኣው ተርሲ ይኹንሉ ውራኻ ጀረቢነ ግና ኣው ተርሲ ይኹንሉ ርእስታኹም ሲያሰት ግን ጭብጥሻ ኹናን ፍላንድ ፍላንድ ጀረብ ዘለለናን እኒ ኔል ሀተምተም ኔል ናወክት ደኩስግኒ ሚሮር አካንዲ፣ አምር አካንዲ ትልግና እንትና በና፣ እርኢንማ፣ ወሃቢነ እርእንግድ ላድ ኺሪ ሸኽኖ ላድ ጉድና። ውረድ፣ ላውስ ባሮ ሸንገብስካ ተኸናኸነን ላውስንገ ሸንገብ እለ፣ ሸንገብንገ ተላው እለ። ኒሰናኽነዲ፣ ነፍዐገ ጋራተል፣ ናወክድ ዶክስግኒ፣ ምን ፈድለኩም ጃርጉኢታ፣ ብሊነ መታን ሺወኩንሎም። ኔል ወንተርኖ፣ ቁም ነገር ከደምድኖ፣ ካበነ ከዊነው እሲድኖ፣ ከዊነውሲ፣ እና ኔስቅ ሲነዋኑኑ፣ ናረኻርግናኽሲ፣ ይነልድ እርድኖ፣ እንተልድ ፈደይስድኖ፣ እንተልድ እርድኖ፣ እንትን ጉትኖሎም፣ እሪው ልጨበርጋ፣ እሪው ልጨበርግድኒ፣ እምበኩኩም ናወክ በረ ገሪው ግንፍኖም ብናኽር፣ ነገሪው ኔን፣ ነገሪው ይነሲ ነገረስና፣ ነጠረሩኽና ናንኮስሕ ገላ ከውን በነኮ ብሊ፣ ነንትን ብረኽሊ። በገኔሰ ኒንግ ኣንተ ዓየቢሎም ጀረባ። ናህተምተምስ ምን ፈድለኩም ዋእሲስገና፣ ኾርሽሽኹይስገና፣ ወሂድገና እንደገና። እንከደምነው ይነሻን ናመታን ደኩነው ይነሻን ናመታን ድነውሲ ድሂስገሎም። ናን እሪኹ ልጨበርግድን እንትን እንተሹት ጉዳወል። እንተሹት ጉዳ፣ ኒደንብግንን ሀገር፣ እንቱ ዋንትረንግን ሀገር ስንት ጠቐምተ ገረስራ። እንቱ ክቢረንግን ሀገር ንክቢረ ገረስራኹማ። ንሪው ድን ጎን ሪውኽዲ፣ ንሂት ዓየበኩን ናኽርሰና፣ ንሂት ዝያደ ክትራክሲድነ ከደምድኖ። ሬድዮ ብሊና መረ ግን ናው ከደማ፣ ሁኔት እሰነ እንኩን፣ ሁኔት እሰነ ቋለኩን ተርሲነን በና ጃብራ፣ ፈርድነ ኮደ ጃርካቢናት፣ እን ሬድዮ ብሊነት ንሴ ከተርየው፣ እልንን ክና፣ ናደሄ ዋሰኩን እንኩሊ፣ ቋለኩን ሎም እንኩሊ። ኒን ኽርጎ ሄድ ረሊ ለዳርግን፣ ውሪኹ ግን ምኽንያትና፣ እንክስትን ምኽንያት ክመናን፣ ብሊነ መታን ይኒን፣ ሀገር መታን ይኖ ግና ወደኩና ኩና ከዊነው። ኣድም ገሲር ዲንገስ ሙምክን፣ ወልደየሱስ መጽሓፍ ሰንበብ ዝድረም ቋልትነሉ፣ ምሂሮት ባሮ ካይሮትል፣ ምሂሮት ባሮ እንጀ በሱ ተርስኒል ከሰለ ከፍዮ፣ ስቆው ደወው ዲ ደራኸብ ድርጋኸብ፣ ብሊነ ግን ነገር ወኒን። በግኔሽ ሻግኔን ግንጅን፣ ምኔት ፈለኸ ይነቁራ ኣግደነን፣ ፈለኸኒ ሻኽትኖ፣ እነ ሬድዮ ብሊነ ዳበርደለ ናው፣ ይልት ኩል ይድኖ፣ ከደማ፣ ላሆም ንሻኻ ኣቅም ስከ፣ ወሲነ ከዊነው ዋሲስን፣ ከዊነው ስካቢን። ምን ግን ጃርኸ ካቢን ተድን ከደም ደናኽር፣ ዓየም ስጋ፣ እንተ ትኸውረ ግና ያኹኩም እና ይን እስንር ግና ክሱ ኣና ወለእሰ፣ ላኪን ስተርሴው፣ ደንብን ወሃበ ከድነው ናታዮ ሰዋስድኖ፣ ናሰናኸ ግና ያ። እርሲት ግድኒ፣ ኒን ሃብ የኾኒ፣ አንቀፈፈ ግድኒ፣ ንሂ መርኪሰ ብሊን፣ ሰልፍ ብሊን ይድኖ፣ ሰልፍ ብሊን ስገምዳ። ሰልፍ ብሊን ስገምድኖ፣ ብለነገራይቲ፣ ማዕበልዳ፣ ከው መሃርዳ፣ ወዝያደ ነው ደነው፣ ዝያደ ቅጥራኹሳ። ኒን ግን ዝያደ ተዓየበሪኩም። እንተር ይድነ ደው ይድነ ኸርኻ፣ ጃህራይ ድግጅ ይድነ ኸር፣ መሞር ብሊነ ድግጅ ይድነ ኸር፣ ምን ፈድለኩም፣ ሰልፍ ብሊን ኣኽነነዲ፣ ብሊነ መታን ኒትክ እንተ ነበክል ሕርኽርኽዋነን ናትያ ዒድኖ፣ እና እንተ ከውሲ እልለ ግን ኣየ ጀረባ፣ እልለ እንተ ከውሲ። እርድ ንኹና ሓለሲ፣ ኣኒ ከውሲ ሊኽ ዶላር ፈሶሎም ላር ኣኽረውሎም ኣኽላ፣ ሕክምና ኸር እለን በለድል፣ ሲሮሩ ሊኽ ዶላር ፈሶሉ፣ ትምህርቲ ኮደ ኣካፍተና ኣኽላ፣ ኒናውክም በጉማ እንተ ብሊን እንተ ብረስ፣ ምን ፈድለኩም፣ ኒ ነገር እንተ ዓየበሪኩም። ያርቱ ይኸግርማይ። መረ ሞኸ ባህር፣ ማህር ሞኸ ግን ጃርትክ ሲምክት መምህር ገብሩ መይንካ፣ ተቃላሳይ፣ ተጋዳላይ፣ ኒድክትክ ላር ባርድላ፣ ኩሽግሉት ተርስሬ፣ ንካኽራስክ ተቃለስ ሮንሲ ግርግሩኽ ማለት ግን፣ እማና መኾንቲ ዶክትራ ኮኮዶ፣ ብዛት ና ግናቲት፣ ሲ ትክሰ ቁጥራው መኸኸውዲ፣ ና ዓዳዲ፣ ና ከውዲ፣ ና ብረዲ ተብድኒል፣ ትክሲነ ከደምድኖ የዶክስረው ንሸቕዲ፣ እንሻላ ገይራ፣ እንሻላ ኸኮዶ ናትዋስነ ኮዶ ግብል ርግዝ ድነሳድነኩን፣ ኣንኸ ኮዶ፣ ና ብሊነ ጃህራይ ከደማውዲ፣ ሸኖረው ዲር ሰንግት፣ ናንቲ፣ ኩኢል ስንግስሺ ብግሪ፣ ናሃን ግድም ዳርገ ሰዓት ሴቋ ኣኾም በክ ማለት ግን ጉራብት፣ ናና ኽራሲ ቅኔስ ዲንግዲ ስራኽርነ ከፊሮ፣ ኩ ተዓብዲ፣ ኩ ዓፍየዲ፣ ዶክተር ዓብዲ መንገድ ግሪ፣ መረ ሐመድተኩንከ። እንሻላ ኸኮደ ንደም ብኽር ኩል ጨበርነው ገሪው ጂንግህም በኩማ። እንሻላ ጂንግስቲነ ዝያደ ኮደ ነናን መህር ድረውሰና ጂንግ ድሪስ ረውሰና ኮደ ናስን ኪደው ድንትሶን ነኽር ሳድነኩንማ ጃርተክ ሲንኩድ። አትክላጅ፣ شكرا لك ጃርተክ ሲንኩድ፣ ጃርተክ ሲንተትናተት። ሕሹማን ብሌነ ጀህራይ ሸኖረንቲ፣ ቆል ወንቀራ ሐይስ መምህር ገብር ጋይም ድእስኔኹ ሽካ እንኮር በነዲ ደንጎበ ድነተመመም በኩ። ከብቲኹ ገድም ጋብ ስዊሩ፣ ይነ ጋብት መደር ንኹን፣ ይነ ሕልባ ቁርድቲ፣ ቲላይ ዋዲ ዋሸር ንኹን። እብንትዋን ሰማዊስቱ፣ ይነ ካሊት ሓጋል ንኹን፣ ይነ ገድልት ፈጃይ ንኹን። ሕሹማን ይነ ሸኖረንቲ፣ ይነ ንኪድ ክማናታሲ ነተመም ድነም ብነኩንማ፣ ውናን ተራኹሊ እርስታት ጠረርስኒና ስኪ ሰርዳሕነ ተምኔትኑ። አጀ ሐቀፋ።